ຂີ້ກະຕຸກມັນຕ່ຳໄວ້ ໃຫຍ່ເນາະ ຂີ້ກະຕຸກສະໄໝແຕ່ກີ້ມັນຕ່ຳໄວ້ ບໍ່ ແມ່ຜົມກໍຕ່ຳຈັ່ງຊີ້ລະ ຢູ່ບ້ານແຕ່ກີ້ ແມ່ຜົມກໍຕ່ຳເດ້ ແຕ່ວ່າບໍ່ຢາກຕັ້ງ ຕັ້ງລະບົບມັນໄດ້ດີໆ ແລ້ວຄືຕັ້ງ ຕື່ນເຊົ້າມາແກ້ ຈັບອັນ ສຽງກໍໄປ ສວຍເນາະ ໃຫຍ່ເນາະ ບັດນັ້ນຫຼອດໃຊ້ໄດ້ນະ ມັນໄປຕັດເອົາໄມ້ອັນບໍ່ໄດ້ ໄມ້ອັນ ໄມ້ກະສຽນແລ້ວ ລຳ ມັນຈະມີໄມ້ອັນໜຶ່ງ ອັນລຳຮູມັນນ້ອຍໆ ຫັ້ນນະ ໄປຕັດເອົາຮູມັນກໍໄດ້ ຫຼານຂ້ອຍກໍຕ້ອງຊິນພາພາຍບໍ່ອີໃຫ້ ປຶດລະ 700-800 ກໍຊິນພາພາຍນີ້ແຫຼະ. ເອີ ແມ່ນຫັ້ນແຫຼະ ມັນເຮັດລາຍງາມເດ້ ລາຍງາມຄືກັນເດ້. ແມ່ເຮົາບັດເພິ່ນກໍເຮັດໃຫ້ມັນຊິກ້ານ ກ້ານຫົວກ້ານຕີນ ເອີ ມັນມັດໝີ່ ມັນເປັນລາຍຫັ້ນນະ ຕ່ຳແລ້ວ ແລ້ວຫວຍຄືນລະ 700-800 ມີຄົນຈອງເລີຍ. ໂອ້ຍ ເຖົ້າມາຈຶ່ງຊິຄືເຂົາເຈົ້າຮູ້ຈັກເລີຍ. ໂອ້ຍ ຍັງບໍ່ເປັນດອກອັນນີ້ຫັ້ນ ສົ່ງມັນຍັງບໍ່ໄດ້ໄປຊຸມຈຳເດືອນ ດຽວນີ້ບໍ່ໄດ້ໄປຊຸມຈຳເດືອນ ມັນບໍ່ໄດ້ຊຸມຈຳເດືອນ ເຂົາເຈົ້າມາເຮັດສັນຍາຫຼືລາຄາວັດ ມັນມີຢູ່ ຊັກໄປແລ້ວມັນກາຍ ຮັບບໍ່ທັນນີ້ ມີຄັນບໍ່ ໄດ້ລົງມາເກັບນີ້ແຫຼະເນາະ ຊັກໄປແລ້ວກາຍ ໄດ້ໄປເກັບເອົາ. ຄັນວ່າຕ່ຳໝົດມື້ໄດ້ຈັກເມັດແຕ່ລະມື້ນີ້? ຜ້າແພຜືນໜຶ່ງ 40 ເມັດກໍໄດ້ ໄດ້ຜືນໜຶ່ງກໍ 40 ເມັດ ມື້ໜຶ່ງຫັ້ນ. ໂອ້ ເກັ່ງຂະໜາດ ມື້ລະເທົ່າໃດກໍ 40 ເມັດ ເບິດຜືນ ເຕັມຜືນເລີຍລະ ຜ້າແພຜືນ ຜ້າແພມັນ 40 ເມັດເດ້. ຈັກມື້ຈັ່ງແລ້ວບັດນີ້ຍາຍ? ໂອ້ ຄັນຊິເວົ້າຕົງໆ ກໍເປັນເດືອນສອງເດືອນ ມັນ ວ່າເຮົາທ່ຽວມາ ບໍ່ໄດ້ມາແດ່ ໄດ້ມາແດ່. ເອີ ມື້ມາມື້ຍາກມື້ພໍເນາະ. ບໍ່ແມ່ນ ເວົ້າຜິດ ຢ່ານີ້ ວ່າໄດ້ 40 ເມັດຫັ້ນ ມັນບໍ່ແມ່ນ ມື້ໜຶ່ງແໝ. ເອີ ເພາະວ່າທັງເຄືອນີ້ ເບິດເຄືອນີ້ມັນ ເບິດເຄືອ 40 ເມັດ 40 ເມັດ. ເອີ ຈັກ ຄັນຕ່ຳແທ້ໆ ກໍຈັກ ໄດ້ເທື່ອລະຜືນ ຄັນຕ່ຳແທ້ໆ ກໍເດືອນໜຶ່ງແລ້ວຢອກ ມາຄູ່ມື້ເດ້. ຄັນແມ່ນມາຄູ່ມື້ ອະດີ ໂອ້ ກໍເກັ່ງ ຖືວ່າໄວເລີຍເນາະ. ນີ້ມື້ລະເມັດປາຍ ຍັງຈັດນີ້ເຂົາ ກໍຊິໄດ້ເວົ້າວ່າ 40 ເມັດ ແມ່ນອັນຕ່ຳຜ້າສິ້ນ ຕ່ຳຜ້າສິ້ນ ເພິ່ນຊິເຮັດການນີ້ ແລ້ວກໍສີດຽວຕ່ຳໄປເລີຍ ແລ້ວໄດ້ໄວ. ອັນນີ້ວ່າເຮົາເຮັດເປັນຕາ ອັນນີ້ເຮັດປະເພນັ້ນເປັນຕາແທ້ເນາະ ມັນບໍ່ແມ່ນ ສີ ມັນໄດ້ປ່ຽນສີໄປເລື້ອຍແທ້ເນາະ ສະຫຼັບສີ. ເອີ ປ່ຽນຊົງນະ. ເອີ ຜູ້ໃດໄດ້ຈັກເທື່ອ ຈັກເທື່ອຍາຍ? ເອີ ຄັນຜູ້ໃດຕ່ຳໄວຕ່ຳໄດ້ກໍຫ້າເຄືອຈັ່ງຊີ້ລະ ເຄືອສອງເຄືອໄປຈັ່ງຊັ້ນລະ. ຄືຍາຍນີ້ສັກກໍໄດ້ສົ່ງສອງເຄືອມາ ສອງເຄືອກໍຫວ່າງ 3000 ປາຍ 4000 ປາຍນີ້ແຫຼະ. ກໍບໍ່ໄດ້ຫຼາຍ ເວລາວ່າງ 40 ເມັດນີ້ມັນຜືນໜຶ່ງ ຄັນວ່າເຮືອນ 40 ເມັດມັນກໍໄດ້ຫວ່າງພັນໜຶ່ງ. ອໍ ປະມານເດືອນໜຶ່ງເນາະ ມັນໄດ້ເສີມໃຫ້ເນາະ. ເອີ ໄດ້ເສີມ ເບິ່ງດູຄືເກົ່າ. ອັນນີ້ກວ່າເຮົາໄປສົ່ງ ກວ່າມາສົ່ງໜ້ານີ້ບໍ່ໄດ້ກ່ຽວເຂົ້າ. ຄັນວ່າຜູ້ຊື້ກໍຢ່າຕີບັດດອກ ວ່າມັນຍາກປານນີ້ເນາະ. ໂອ້ຍ ຄຳລາຄາສ່ຳນີ້ເຂົາເຈົ້າບໍ່ຕີດອກ ມັນຈະຕ່ຳຍາກເດ້. ເພື່ອຊິຄົ້ນ ເພື່ອຊິຊື້. ມັນຈັກຫຼັງ ກີ້ຢູ່ນີ້ຈັກຫຼັງ? ຫົກ ເຈັດ ແປດ ອັນຜູ້ເຂົາເຈົ້າເມືອເຮັດຢູ່ເຮືອນກໍມີແມ່ນບໍ່? ມີ. ໂອ້.